ኢየሱስ ተወለደ። ተወለደ፣ ተወለደ፣ ኢየሱስ ተወለደ። ተወለደ፣ ተወለደ፣ ክርስቶስ ተወለደ። ተወለደ፣ ተወለደ፣ ክርስቶስ ተወለደ። ካብ ድንግል ማርያም ተወለደ። ካብ ብፅዕት ወበጽሑ ውስተ ኢየሩሳሌም፣ ወበጽሑ ውስተ ኢየሩሳሌም እንዘ ይብሉ አይቴ ሀሎ ዘተወልደ ንጉሠ አይሁድ እስመ ርኢነ ኮከበ ዚአሁ በምሥራቅ ወመጻእነ ከመ ንስግድ ሎቱ። ወሰሚዖ ሄሮድስ ንጉሥ ደንገፀ ወተሀውከ ኩላ ኢየሩሳሌም ምስሌሁ። ወአስተጋብኦሙ ሄሮድስ ለኵሎሙ ሊቃነ ካህናት ወጸሐፍተ ሕዝብ ተስእሎሙ ወይቤሎሙ በአይቴ ይትወለድ ክርስቶስ። ወይቤልዎ በቤተ ልሔም ዘይሁዳ እስመ ከማሁ ጽሑፍ በነቢይ ወአንቲኒ ቤተ ልሔም ምድረ ኤፍራታ ኢትቴሐቲ እምነገሥተ ይሁዳ እስመ እምኔኪ ይወፅእ ንጉሥ ዘይርዕዮሙ ለሕዝብየ እስራኤል። ወእምዝ ጸውዖሙ ሄሮድስ ለሰብአ ሰገል ጽሚተ ወተጠየቀ እምኀቤሆሙ መዋዕሊሁ በዘአስተርአዮሙ ኮከብ። ወፈነዎሙ ቤተ ልሔም ወይቤሎሙ ሐዊረክሙ ተሰአሉ ጥዩቀ በእንተ ውእቱ ሕፃን እምከመ ረከብክምዎ ግብኡ ኀቤየ ወዜንዉኒ ከመ እምጻእ አነሂ ወእስግድ ሎቱ። ወሰሚዖሙ እምኀበ ንጉሥ ሖሩ ወናሁ ኮከብ ዘርእዩ በምሥራቅ ይመርሖሙ እስከ ሶበ አብጽሖሙ ቤተ ልሔም። ወቆመ መልዕልተ በዓት ኀበ ሀሎ ሕፃን ወርእዮሙ ኮከበ ተፈሥሑ ዐቢየ ፍሥሐ። ወበዊኦሙ ውስተ ቤት ርእይዎ ለሕፃን ምስለ ማርያም እሙ ወወድቁ ወሰገዱ ሎቱ። አርኀዉ መዛግብቲሆሙ ወአብኡ ሎቱ አምኃ ወርቀ ከርቤ ወስሂነ። ወርቀ ከርቤ ወስሂነ። ወነገሮሙ በሕልም ከመ ኢይግብኡ ኀበ ሄሮድስ ወእንተ ካልእት ፍኖት ገብኡ ወአተዉ ብሔሮሙ። ነአምን የኀልፍ ሰማይ ወምድር። ልደቱ። ሰገዱ ሎቱ። ወመንፈስ ቅዱስ አሐዱ አምላክ። ስምዑ እነግረክሙ አኀውየ ፍቁራን ውሉደ ቤተ ክርስቲያን። ክብራ ውዳሴሃ ለእግዝእትነ ማርያም ዘበዕብራይስጥ ማርያም። ማርያም ብሂል መርኅ ለመንግሥተ ሰማያት። እግዝእትነ ማርያም ነበረት እምቅድመ ዓለም በሕሊና አምላክ። በእንተ እግዝእትነ ማርያም ተገብረ ኵሉ ዓለም። በእንተ እግዝእትነ ማርያም ተፈጥሩ አዳም ወሔዋን። ሕይወትየ ይቤላ አዳም ለብእሲቱ ወአእሚሮ ከመ ትወፅእ እግዝእትነ ማርያም እምሐቌሁ ወእምከርሠ ብእሲቱ። ሚ ክርታስ ዘይጸውሮ ለዕበየ እግዝእትነ ማርያም ሶበ ተጽሕፈ ኵሉ። አይ እዝን ዘይክል ሰሚዖቶ ወአይ ልብ ዘይክል አግምሮቶ ወአይ ሕሊና ዘይክል ሐልዮቶ ወአብጽሖቶ። ወባሕቱ ንስቲተ ንነግረክሙ መጠነ ተክህለነ። እግዝእትነ ማርያም ተነግረት እምአዳም እስከ አብርሃም ወእምአብርሃም እስከ ሙሴ ወእሙሴ እስከ ዳዊት ወልደ እሴይ በብዙኅ አምሳል አስተርአየት። ወሥርወ ልደታ ለእግዝእትነ ማርያም ቤተ ዳዊት ንጉሥ መንገለ አቡሃ ወእምቤተ አሮን ካህን መንገለ እማ። ስመ አቡሃ ኢያቄም ወስመ ወላዲታ ሐና። ለመኑ ተውህቦ ተደንግል ሕሊና እምውሉደ ሰብእ። ለመላእክትሂ ኢተክህሎሙ ድንጋሌ ሕሊና እስመ አበሱ በፍትወት ወወረዱ ምድር በመዋዕል ዘቀዳሚ። መኑ ከመ እግዝእትነ ማርያም ዘኮነ ምዕራፈ አብ፣ መኑ ከመ እግዝእትነ ማርያም ዘኮነ ማኅደረ ወልድ፣ ወመኑ ከመ እግዝእትነ ማርያም ዘኮነ ቤተ ለመንፈስ ቅዱስ። ይትከሀለኑ ነቢር ለሰብእ እንበለ ኃጢአት። አልቦ ዘጾረ እሳት ወአልቦ ዘኢገብረ ኃጢአተ ዘእንበለ እግዝእትነ ማርያም ባሕቲታ። እግዝእትነ ማርያም ትነጽሕ እመላእክት። እግዝእትነ ማርያም ተዐቢ እምኵሎን አንስት። ሕሊናሃ ለእግዝእትነ ማርያም ሕሊና አምላክ ወኵሉ መልክዓ ለእግዝእትነ ማርያም መልክዐ አምላክ። እግዝእትነ ማርያም ቀጸበቶ ለአምላክ በንጽሕናሃ። እግዝእትነ ማርያም ኮነቶ ለአምላክ ማኅደረ ፍሥሐ። እግዝእትነ ማርያም ወለደቶ ለአምላክ በድንግልናሃ። እግዝእትነ ማርያም ንግርት በነቢያት። እግዝእትነ ማርያም ስብክት በሐዋርያት። እግዝእትነ ማርያም ውድስት በልሳነ ኵሉ ፍጥረት። አክብርዋ ውሉደ ቤተ ክርስቲያን እስመ ይእቲ ቤዛክሙ ለኃጥኣን ወሀቢተ ጸጋ ይእቲ ለዘይትለአካ ሠናየ መልእክተ። ተአመንዋ በኵሉ ልብክሙ እንዘ ኢትናፍቁ እስመ ይእቲ መድኃኒትክሙ። ወቅድመ ሥዕላ ስግዱ ዘኢሰገደሰ ላቲ ይደምሰስ እምቅዋሙ ወይትሀወክ ዝክረ ስሙ። ወይቤሉ መላእክተ ሰማይ ኵሎሙ። እሰግድ ለኪ፣ እሰግድ ለኪ፣ እሰግድ ለኪ ወእዌድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል ተፈሥሒ ኦ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃል ወወፅአ እምኔኪ። ተፈሥሒ ኦ እግዝእትየ ማርያም ዘወፅአ እምኔኪ ኖላዊ ኄር ዘበአማን ዘኀሠሦ ለበግዕ ግዱፍ ወሶበ ረከቦ ጾሮ ዲበ መትከፍቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን ማሕመሚ እንተ ገደፋ እግዚአብሔር ውስተ ደይን። ተፈሥሒ ኦ እግዝእትየ ማርያም ድንግል ምድር ቅድስት እንተ በጽሐኪ እግዚአብሔር እንዘ ይጸዐን ዲበ ደመና ብሩህ ወቦአ ውስቴትኪ። ተፈሥሒ ኦ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ ኦ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አብ ወመንፈስ ቅዱስ። ተፈሥሒ ኦ እግዝእትየ ማርያም እሙ አንቲ ለዘሐዋርያሁ አነ። ተፈሥሒ ኦ እግዝእትየ ማርያም ድንግል ዘወለድኪዮ ለአማኑኤል ዘአቀመ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ አምላከ ዘኢይትነሠት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ እንዘ ይትረኀው ወእንዘ ይትወለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ። ጸልዪ ወሰአሊ ለነ ምሕረተ ኀበ ፍቁር ወልድኪ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ። ጸሎታ ወበረከታ የሀሉ ምስለ ኵልነ ምስለ ገብራ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ተብህለ በእንተ አሐዱ ብእሲ ዘመሐለ በሐሰት ወበእንተ አሐዱ መኰንን ዐቢይ ዘያፈቅራ ለእግዝእትነ ማርያም። ወእንዘ ሀለወት እግዝእትነ ቅድስት ድንግል በክልኤ ማርያም ወላዲተ አምላክ ውስተ ሐቅለ ገዳም ዘቈላተ ዮሳፍጥ ጐይያ እምነ ሕምዘ መዓቱ ለአርዌ መዓልተ ትውዕል ህየ ተኀቢኣ ውስተ ውሳጤ ይእቲ ገዳም። ወሶበ ይመሲ በሐቁ ትበውእ ውስተ ይእቲ ቤተ ነዳይት ጽምዕት ወተኀድር ውስቴታ ዘምስለ ክቡር ሕፃና ዘስሙ አዶናይ ጸባኦት። ወከመዝ ውእቱ ወትረ ልማዳ። ወአሐተ ዕለተ እንዘ ሀለወት እግዝእትነ ቅድስት ድንግል በክልኤ ማርያም ወላዲተ አምላክ ውስተ ይእቲ ገዳም ዘቈላተ ዮሳፍጥ በጽሐ ኀቤሃ ዝኩ ብእሲ መሐሊ እንዘ ይንዑ አራዊተ። ወሶበ ርእያ ወይቤላ ተፈሥሒ ተፈሥሒ ማርያም ምልእተ ጸጋ ቡርክት አንቲ እምአንስት። ሰአሊ ወተንብሊ ኢየሱስ ክርስቶስ። እግዚኦ። ሰላም ለኵልክሙ። አንትሙ ዘትርእዩ ወኢይሬእዩ ፈተዉ ይስምዑ አንትሙ ዘትሰምዑ ወኢይስምዑ። ወለክሙ ስብሐት አዕይንቲክሙ ለርእየ ወአእዛኒክሙ ለሰምዐ። ወከማሆሙ ለነ ንረስየነ ድልዋነ ንስማዕ ወንግበር ቃለ ወንጌልከ ቅዱስ በጸሎቶሙ ለቅዱሳን። በእንተ ወንጌል። የሐዩ ወይሁብዎ እምወርቀ ዓለም ወዘልፈ ይጸልዩ በእንቲአሁ ወኵሎ አሚረ ይድኅርዎ። ለዜና ግዮን ኤፍራጥስ። ለዜና ግዮን ኤፍራጥስ ዐቅቡ። ዘየማነ ፍኖታ። ለበኵረ ትፍሥሕት በኵረ አዳም ትፍሥሕት ቤተልሔም ሐተታ ለዊ ወዳዊት ዘበኤፍራታ ያንኰረክቡ እስራኤል ስደታ ወሊዶታ። ለዜና ግዮን ለወርቀ ነቢያት ይርእዮ ሰሜነ አበው ስእለታ ለምክረ ብሉይ ለቢሶ ዐቅበ ገዳማት ነጸታ። ነፍሰ ገብሩ ጌታ ማርያም፣ ነፍሰ ገብሩ ገብረ መስቀል፣ ነፍሰ ገብሩ ገብረ ኢየሱስ፣ ነፍሳተ ኩሎሙ ክርስቲያን ሀገረ መንግሥተ አምላክ ይውርሰና አውደ ዓመትና ይባርከና። አቡነ ዘበሰማያት እንበል። Amen.